ଜୟ ବାବା ରାମଦେବ ବାବାଙ୍କର ଜୟ ହଉ। ଟୋକା କରିଦିଅ ବାବା, ବାହାଘରଟା ମୋର କରେଇ ଦିଅ ବାବା। ବାବା କ'ଣ ନିଜେ ଆସିଲେ ନା କ'ଣ? ନାହିଁ ରେ ରେ, ଏଟା କିଏ? ଉଠୁ ଭାଇ, ହାଇ, ତତେ କ'ଣ ଦେଖାଯାଉ ନାହିଁ? ସିଧାସଳଖ ଆସି ମୋ କୋଳରେ ବସି ପଡ଼ୁଛୁ। ହଁ, ମୋ କୋଳଟା କ'ଣ ପଞ୍ଚାୟତ ଅଫିସ ବାରଣ୍ଡା? କେଉଁଠୁ ଆସିଛୁ ଭାଇ? ତୋ ଘର କେଉଁଠି? ତୋ ବାପା ନା କ'ଣ ବେ? କେହି ଶୁଣି ନାହାନ୍ତି ତ? ନିର୍ଲଜ୍ଜିତା ନା କ'ଣ ଲଜ୍ଜାହୀନା କହୁଛି ମାଇପ? ଯେତେ ଶୀଘ୍ର ପାରୁଛୁ ମୋ ଘରୁ ବାହାରେ ବାହାରେ ମୋ ଘରୁ ବାହାରେ। ଏଇଟା ବି ମୋ ଘର। କ'ଣ ତୋ ମନକୁ? ହଁ, ମୋ ମନକୁ। କି କଷ୍ଟ ରେ, ଶଳା ପୁରା ନଷ୍ଟ। ବାହାରେ ମୋ ଘରୁ ବାହାରେ ବାହାରେ କହୁଛି। ତମେ କହିଲେ ମୁଁ ଚାଲିଯିବି। ଆଉ କିଏ କହିବ? ମୁଁ କହୁଛି ଯିବିନି। ଯିବୁ ନା? ବଡ ଜୋର ଜବରଦସ୍ତ ମାଇକିନି ଆଇଏ ମାଇକିନା ତାହାର ବା କିଏ ଦେଖିବ? ବୁଧ କାଲି ବାଲି ଅଲିଲା ନା, ଆଉ ଏ ଘଲ ହେଲ ହବ ନାହିଁ। ବାପା ବାପା ନା କଦଳୀ ଚୋପା କଣଟା ବୁଝିଲୁ? ସିଧାସଳଖ ସିଆଡୁ ଆସୁ ଡାକୁଛୁ କ'ଣ ନା ବାପା? ସିଏ ଡାକି ନାହାନ୍ତି। ଆଉ କିଏ ଡାକିଲା? ତୁ ଡାକିଲୁ ବାପା? ନା, କିଏ ଡାକିଲା ପରା? ଆହା, କି କଷ୍ଟ ରେ, ଏ ଶଳା ବଡ଼ ଦୁଷ୍ଟ। ଆଚ୍ଛା, ସେ କିଏ? ତମ ପୁଅ। ଶଳା ବିନା ପରିଶ୍ରମର ପୁଅ। ଆଚ୍ଛା, ପୁଅ କ'ଣ ପେଟ ଭିତରେ ଥାଇ କଥାବାର୍ତ୍ତା କରୁଛି? ଆଜିକାଲିକା ହାଇ ବିଧି ଇଞ୍ଜେକ୍ସନ୍ ଦିଆ ଥୁଆ ତ, ପେଟ ଭିତରେ ହାତ ଗୋଦ ପେଟ ପାତି ହଉ ହଉ କାମ କଲିବ। ହଁ, ମୋ ପେଟ ଭିତରେ ତାହେଲେ ତମେ ଡାକି ପାରୁଛି ବାପା? କିଏ କହିଲା? ମୁଁ ନୁହଁ, ଇଏ କହିଲା। ଆହା, କି କଷ୍ଟ। ସମ୍ଭାଳି ଯା, କଷ୍ଟ ହଉ ତମ ଅର୍ଜନ କରିଛୁ, କିଏ ସମ୍ଭାଳିବ? ଆଚ୍ଛା, କ'ଣ କହିଲା? ସେ ପେଟ ଭିତରେ ଥାଇ ମୋର ସବୁ ଦେଖିପାରୁଛି? ତାହେଲେ କହିଲୁ ରେ ଧନ, ମୁଁ ଦେଖିବାକୁ କେତେ ସୁନ୍ଦର ପୁଲା ବାନ୍ଦଲ। କି କହିଲା? ମୁଁ ନୁହଁ, ଇଏ କହିଲା। କ'ଣ କହିଲା? ମୁଁ ବାନ୍ଦର, ତା ମାନେ ମୁଁ ମାଙ୍କଡ଼? କାଲେ ମାଙ୍କଡ଼ ନୁହଁ, କୁକୁଳ ବିଲେଇ ଶିଆଳ ଶାଗୁଣା ସବୁ ପଶୁ ପକ୍ଷୀ ମାନଙ୍କର କିଛି କିଛି ଅଂଶ ନାହିଁ, ଗୋଟେ ଅପୂର୍ବ ଜୀବ ଭଳିଆ ଦେଖାଯାଉଛ। ମୋତେ ଚିଗ୍ଲ କାକା ବାପା। କିଏ କାକୁ ବାବୁ କହୁଛି? ମୁଁ ନୁହଁ, ଇଏ କହିଲା। ଆହା, କି କଷ୍ଟ। ଇଏ କ'ଣ ଛୋଟିଆ କଷ୍ଟ? ଅର୍ଜନ କରୁଛୁ, ସମ୍ଭାଳି ଯା ଟିକେ ବାପା। କ'ଣ? ତତେ ମାନିବାକୁ ପଡ଼ିବ ଆଉ। କ'ଣ? ହଁ, ନଲମ ପାଗ ଦେଖି ବିହନ ବୁନି ଦେଇଛି, ଚାଲା ଫୁଟି ଗଛ ଆସି ଏତେ ଭଲ ହେଲାନି, ଅତ ତ ମତେ ମାଲୁମ ନାହିଁ। ପଣସ କିଏ ଖାଇଲା? ମୋ ମୁଣ୍ଡରେ କ'ଣ ଅଠା ବଳୁଛ? ଖାଇଲା ବେଳକୁ ମିଠା, ଆଉ ଦେଲା ବେଳକୁ ପିତା। ପିତା ମାନେ? ବାପା ମାନେ ଫାଦଡ଼। ଚୁପା, ଓଡ଼ିଆ ଠିକ୍ସେ କହିପାରୁନି, ଇଂରାଜୀ କଥାବାର୍ତ୍ତା କଲାଣି। ହେ ମା, ହେ ତତେ ହାତ ଯୋଡ଼ୁଛି, ମୋ ମୁଣ୍ଡ ଖାନା, ସତ କଥାଟା କ'ଣ ଖୋଲିକି କହ। କ'ଣ? ତ ପୁଅ ଆଗରେ ଖୋଲିବି? ଆଉ କେତେ ଥର ଦେଖିଲେ ତ ମନ ଶାନ୍ତି ହବ? ବାପା, ତୁ ତତେ ଏଇଆ କଲୁ? କ'ଣ? ବୋହୁ ଆଣିବା ବଦଳରେ ତୁ ମୋ ବୋହୁ ନେଇ ଆଇଲୁ? ନାଇଁ ରେ ଧନ, ସେ କାଇଁ ତୋ ବୋହୁ ହବ? ଆଉ କ'ଣ ବୋହୁ? ନାଇଁ, ବୋହୁ ନୁହଁ କି ବୋହୁ ନୁହଁ କିଛି ନୁହଁ, ଏ ଘରର ମାଲିକ ଆଣି। ବାପା, ଇଏ କ'ଣ ଏମିତି କହୁଛି? ଖାଇନି, ଭୁସା ଖାଇନି, ଯୋଡ଼ିଏ ଭୁସା କର୍ଣ୍ଣମୂଳୀର ବାଜିଗଲେ ଠିକ ବାଟକୁ ଚାଲି ଆସିବ। ଜାଣିଛୁ ନା, ତୋ ମୋ ନା ଚରଣ ମାରିକି ଛଡ଼େଇ ଦେବି ତୋ କିରଣ। କିରଣ କ'ଣ ଅଛି? ବରଷ ହେଲାଣି ମୋ ଘରେ ଗଳିଗଳି, ମୋର ପରା ସବୁ କିରଣ ଛଡ଼େଇ ଦେଇଛ। ବାପା,
तते मानिबा गु पलिबा कोन हां ठाकुर कोला सिना तौ थति कोला थिला तू ता मझिले गोटा थुनो बथै देलु तमे बाप पुओ परे लीला करबो आगो मो कथा फैसला करो चुमका मु तो खिची बोले किछि करि नै फैसला कोन करबी आ ता पेटो दो बेंगो फुल्ला बलिया पुलिते पवन पसी आइतो पवन नु बाबा मु तम बियन के कहला मुन हो ये कहला आहा की कष्ट चुमका बंद कर ये नाटक तो बढ़िया बद्दाटी माइकिना को मु ठीक जानि छी बाबा कौन एते दामलाले पथु तू काई की ताकु 10000 टका दे से मेडिकल जाय ता पेतुलु ओलिया हतो आओ ओलिया हतो थतो भारत अभिनेले तमिलियो तमिलियो हो ना तेलुगु हो अरे मु कता पेट ओलिया करछी से कता बुद्धि मो किए गां वाला तमे ते दानी तंती कोन तू पलग हले गलु गलु ने ले तू बा थाले गलु थलु कुकुल तो कथा को धरि कि तानिला किछि ना दे दे तिया दाऊ न जाया उपाय काई जाऊ ताके बापा के कहला ये कहला ये कहला ये कहला आहा की कष्ट चुप कर तू सोरा ये छुआ पेट भीतर थाय एते उत्पात होउची बाहर को आसीले पूरा पृथ्वी दिफाळे कर दबो ना दाऊ पथे 10000 ओलिया होटे दबा हेप हां जगीटा मु दगीती पळेबो ये तू टंका ने आंबुला गाडी डाकिया बास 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 साकु डाक्टर खाना पठेबा हां रह अपेक्षा कर मा इती माय तुईती बहु आगेला न मो भाभी मो पो किछ जानी पर नै बदे इरा हे मते टंका पाई पठे दे एठे चुमा ऊपर चुमा नादी दे जाउ छु बहु आगेला न आउ हाओ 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 हे ए कोनो पुअर नाहि नर पदा को बाहलानी येठी जन्म करियो की देखिया के तो बड़ पुआ हा पूरा 10-12 हत्या पुआ आहा की कष्ट हो न तब कोन इने बेसी कष्ट होत बतते मछुआ गई काई कांदु छु एठी बाहर बुली कांदु तला पप्पू बतल को चतला मको हलानी त जेमिति मथे देखी छी मको लको खप कि न दे भइला खाइ दे दर्दी खाइ दे आमनंदा कोळे गोविंद आमनंदा कोबे गोविंद गोविंद रे झुणी जानी के खाई दे तो पेट भरी जो खाई दाऊ मो बापा थई ये कोला भी खुंदी है छाऊ कने देखु ना थुआ को देमती गेलो करती थाता देमती ममता मोइमा माना बापा तमे तीटा भवितल मो पुर को चुन्न पानी पकेबो नाही रे मु भी छाडू नै तमो पुर को चुन्न पानी पकेबे नेबे छुआ को Terima kasih.